ኦሪት ዘሌዋውያን ምዕራፍ 24። ወነበቦ እግዚአብሔር ለሙሴ ወይቤሎ፦ አዝዞሙ ለደቂቀ እስራኤል ያምጽኡ ለከ ቅብዐ ዘይት ንጹሐ ወውጉዐ ለማኅቶት በዘታኀትዉ ማኅቶተ ኵሎ ጊዜ አፍአ እመንጦላዕት ዘደብተራ መርጡል። ወያኅትዉ አሮን ወደቂቁ እምሰርክ እስከ ነግህ ቅድመ እግዚአብሔር ለዘልፍ ሕግ ዘለዓለም ይኩንክሙ በመዋዕሊክሙ። ወዲበ መራናት እንተ ንጽሕት አኅትዉ ውእተ ማኅቶተ ቅድመ እግዚአብሔር እስከ ይጸብሕ። ወንሥኡ ስንዳሌ ወግበሩ 12 ኅብስተ ዘክልኤቱ ዐሥራት ይኩን አሐዱ ኅብስቱ ወትሠርዕዎ ምክዕቢተ ስድስተ ኅብስተ ትሠርዕዎ አሐተኒ ዲበ ማእድ ንጽሕት ቅድመ እግዚአብሔር። ወትሠርዑ ምስሌሁ ስኂነ ንጹሐ ወፄወ ወይኩን ውእቱ ኅብስት ለተዝካር ሥሩዐ ቅድመ እግዚአብሔር። ወበዕለተ ሰንበት ትሠርዕዎ ለዘልፍ በኀበ ደቂቀ እስራኤል ወሕግ ዘለዓለም ውእቱ። ወይኩን ለአሮን ወለደቂቁ ወይብልዕዎ በመካን ቅዱስ እስመ ቅዱስ ዘቅዱሳን ውእቱ ሎሙ እምዘ ይሠውዑ ለእግዚአብሔር ሕግ ዘለዓለም ውእቱ። ወወፅአ ወልደ ብእሲት እስራኤላዊት ወአቡሁሰ ግብፃዊ በማእከለ ደቂቀ እስራኤል ወተባአሱ በውስተ ትዕይንት ወልደ ብእሲት እስራኤላዊት ወብእሲ እስራኤላዊ። ወሰመየ ወልዳ ለእንታክቲ ብእሲት እስራኤላዊት ወረገመ ስመ እግዚአብሔር። ወአምጽእዎ ኀበ ሙሴ። ወስማ ለእሙ ሰሎሚት ወለተ ዳቤር ዘእምነገደ ዳን። ወወደይዎ ውስተ ሞቅሕ እስከ ይኴንኖ በትእዛዘ እግዚአብሔር። ወነበቦ እግዚአብሔር ለሙሴ ወይቤሎ፦ አውፅኦ አፍአ ለዘረገመ እምትዕይንት ወይደዩ እደዊሆሙ ዲበ ርእሱ ኵሎሙ እለ ሰምዕዎ ወይውግርዎ በእብን ኵሎሙ ትዕይንት። ወንግሮሙ ለደቂቀ እስራኤል ወበሎሙ፦ ብእሲ ብእሲ ለእመ ረገመ አምላከ ጌጋየ ይከውኖ እስመ ሰመየ ስመ እግዚአብሔር ሞተ ለይሙት ወበእብን ለይውግርዎ ኵሉ ትዕይንት። እመኒ ግዩር ወእመኒ ዘእምፍጥረቱ እስራኤል እምከመ ሰመየ ስመ እግዚአብሔር ለይሙት። ወኵሉ ብእሲ ዘቀተለ እምኵሉ ነፍሰ ሰብእ ለይቅትልዎ። ወእመሰ ቀተለ እንስሳ ይፍዲ ነፍሰ ህየንተ ነፍስ። ወእመሰ ዘአቍሰለ ካልኦ ዘከመ ገብረ ላዕለ ካልኡ ከማሁ ይግበሩ ላዕሌሁ። ስብረት ህየንተ ስብረት ወዐይን ህየንተ ዐይን ወስን ህየንተ ስን። በከመ አቍሰለ ሰብአ ከማሁ ይግበሩ ላዕሌሁ። ወዘዘበጠ ሰብአ ወቀተለ ሞተ ለይሙት። አሐዱ ውእቱ ኵነኔሆሙ ለግዩርኒ ወለዘእምፍጥረቱኒ እስመ አነ እግዚአብሔር አምላክክሙ። ወነገሮሙ ሙሴ ለደቂቀ እስራኤል ወአውፅእዎ ለዘጸረፈ አፍአ እምትዕይንት ወወገርዎ በእብን ኵሉ ተዓይን። ወገብሩ ደቂቀ እስራኤል በከመ አዘዞ እግዚአብሔር ለሙሴ።